መርሐባ ብኩም ወደለ ዲብ ሀሌኩም ቀድረ ሰላመትና ከበቶ ሓይሳም ወሓይሳት መተንስየት ናይላ ሰዓት በርናምጅ ትግረይት እግል ነአስተብዴቱ ካሰልፍ ተፋሲል አክባር። ሐብሬ ምን ውዛረት ዓፍየት። ዲብ አቅሊም ጋሽ በርካ ወምግብ ዲብ በሀላ መርከዝ ክልኩል ማሌ 8 ወርሕ 10 እበ ገብአ ፍሔ ሰብዕ መዋጥኒን ኮሮና ቫይረስ ጸንሐ እቶም። እሎም መዋጥኒን ሐምስ ዲብ መርከዝ ክልኩል ሽላሎ፣ ኦሮ ዲብ መርከዝ ክልኩል አዲበራ፣ ሐቴ ዲብ መርከዝ ክልኩል አስመራ በህለት ፍንዱቅ ኒያላ ለጸንሐው ቶም። ስስ ምን እሎም ዲብ ሐልፈያ ሰምኖታት ቅሩብ እብ ገበይ ጠለቀት ምን ኢትዮጵያ ወሱዳን ለአቅበለው ዲብ ገብኦ ለሐቴ ቀደም 14 ዓመት ዲብ ጥያረት ምን አዲስ አበባ ለመጸት ወዲብ መርከዝ ክልኩል አስመራ ለጸንሐት ክምሰልተ ተአመራ። ልክነ ዲብ እንቱ ለቫይረስ እንደ ጸንሐቶም ዲብ ስፒታልየት አቅሊም ጋሽ ባርካ መራዐየት ዓፍየት ገብእ እግሎም ለጸንሐት ስስ መዋጥኒን እንደ ሐየው እስክ አብያቶም ሱርሓም ህለው። እብ አሳስ እሊ ዲብ ኤሪትርያ እብ ዓመት እብ ኮሮና ቫይረስ ለጸበጠው መዋጥኒን እስክ ለሀድል ዮም 405 ባጽሓም ህለው። 364 ምን እሎም እበ ገብአት እግሎም መራዐየት ዓፍየት እንደ ሐየው ምን ስፒታልየት ልሳርሖ እት ህለው፣ 41ኒ ዲብ ስፒታልየት ህለው። ውዛረት ዓፍየት 8 ወርሕ 10 ሰነት 2020። ምን አቅሊም ጋሽ እብ ረአይ ለሰቴ መሽሬዕ ዐማር ስነይ ዐሊ ግድር እትሊ ወክድ እሊ ዲብ ደማን ለባ ደረጀት ባጽሕ ክም ሀላ መመቅርሐ ሸቅል ለመሽሬዕ አሰይድ ዳዊት አብርሃ ሐበራ። ተፋሲሉ ምን ዓሻ ዑስማን። እግል ኤሪና ዲብ ሀበየ ሐብሬ አሰይድ ዳዊት፣ መአሰሰት ዘሪእ ወንዋይ ኤሪትርያ እግል ኦከዶት እተይ ሐርስ እባ ትወድዩ ለህሌ ጅህድ፣ ዮም ዓመት ዲብ ዐማር ሐርስ ስነይ ዐሊ ግድር 2450 ሄክታር እክል ልትዐመር እት ሀላ፣ እምበል መደረት ባልዒን ማብዝሑ ዲብ ደረጀት ወሊድ ክምሰል ባጽሓ ሸርሐ። ሐረስቶት ማሼላ፣ ስምስም ወዕፉን ክም ዘርአው፣ 1200 ሄክታር ምን ዓም ርሕቡ እብ አፍራድ ወመሕበር እግል ለዐምሮ ልትሀየብ እት ሀላ፣ 1250 ሄክታር ህዬ እበ መአሰሰት ክምሰል ተዐመረ እንደ ሐበረ አሰይድ ዳዊት፣ ሸዐብ ወዲበ ባካት ለህለው ውሕዳት ቅዋት ድፋዕ ኤረትርያ ቀዱሙ ለህለው ዶር ሐመዳ። ሐረስቶት ወራታት ሐርስ ዲብ ወክዱ ክምሰል ሰርገላ፣ ምስል ለትረከበት ዝላም ካፍየት ግርሆም ዲብ ደረጀት ሰኔት ክምሰል ባጽሓ እንደ ሐበራ፣ እስክ ለእዴ ጅህዶም ወመታብዐቶም እግል ለአተላሉ አትፋቀዳ። ዲበ መሽሮዕ ወራታት ኬዋ ምነ ሰርጉለ ለህለው ውሕዳት ቅዋት ድፋዕ፣ ቃእድ ክፈል ዴሽ ሌተናል ኮሎኔል ብርሃኔ ተስፈማርያም ወቃእድ ብርጌድ ግዴ ዑቅባይ እብ ጀህቶም ለወራት እብ ኬዋ ሸዐብ ወቅዋት ድፋዕ ትሰርገል ክምሰል ህሌት እንደ ሸርሐው፣ እተይ ሰኒ እግል ልትረከብ ምነ መስኢት ክምሰል ሀላ አፍሀመው። አንሳት ሐረስቶት ህዬ ወራታት ሐርስ ዐማር ስነይ ዐሊ ግድር እብ ረይ ለገብእ ሰበት ቱ፣ ማጥማጦርላ ዲብ ከረም ለልዘረእ እክል ሐምለ ክምሰል ለዐምራ እንደ ሸርሐያ፣ ለመሽሮዕ እብ ዐውል ራትዕ ለአዳለዩ እግለን ትራክተራት ወአንፋት ቅዋት ድፋዕ ለወድወ እግለን ሰዳይት ነሐር ሐመደያ። አንፋር መትነዛም መሕበር ሸቃላ ሸባባት፣ መሕበር ወጠን ሸባባት ወደረሰ ኤሪትርያ አቅሊም ግብለት በሐር ቀያሕ እግል 15 ዓይላት ሰደይት ማል ወደው። ረዓዮት ዓይለት ሻዳ እግል ሕጉዛም ሌጠ ለተርፍ ዳይ ኢኮን ለቤላ መስኡል መሕበር ወጠን ሸባባት ወደረሰ ኤሪትርያ ዲበ አቅሊም ሻብ ዑስማን ዐብደልቃድር፣ አንፋር መትነዛም ሸቃላ ሸባባት መስኡልየት ረዓዮት 15 ዓይላት መደት ሰነት እንደ ረፍዐው፣ ምን ማህየቶም ዲብ ለአትፋግሮ እግል ክል ዓይላት ናይ 500 ናቅፋ ሰደይት እንዴ ወዳ ብዕዳማ አሰሮም እግል ልጽበጦ አትፋቀዳ። ለዓይላት ለትገብእ እግለን ሰደይት ዲበ ማሌ ሌጣ ለአተንከባ ክምሰል ኢኮን እንደ ሐበራ፣ ለሸባባት ዲበ ምዕላይ መናበረተን ሰደይት እተ ለተሐትሐዝየን ወክድማ ወደ ክም ሀላ አከዳ። አንፋር መትነዛም ፈርዕ ሸቃላ ሸባባት አቅሊም ግብለት በሐር ቀያሕ መስኡልየት ረዓዮት እንዴ ነስአው፣ ዲብ ክል ሰለስ ወሬሕ ሰደይት ማል ወዱ ለህለው ዮም ዓመት ሳልሰይት ኢነቶም ታ። ትርክ ወዩናን ሐቆላ እብ ቀድየት ተየኖት ወተዕዲን ጋዝ ጠቢዐት ወምልክየት በሐር ምፍጋር ጸሓይ ወምግባይ ክሉቅ ለሀለ አከይ መቅርሕ ናይ ሰልፍ ክምሰልቱ ለሸርሐ ህድግ ውዘራእ ካርጅየት ወደያ። ወዚር ካርጅየት ናይ ቱርኪ ወናይ ዩናን ተንጃሁ ኒኩለስ መጥመጦላ ዲብ ዮም ሐምስ 8 ኦክቶበር ዲበ ብራስለስ ዓሲመት ሶልቪያ ለትከሰተ እድንያይ ወዐላ አምን እንዴ አምሐበራያ ክልኢተን ለደውለት ዲባ ለትካሄድ ለህሌት ቅድየት ምግባይ በሐር ህድግ ክምሰል ወደያ ሕኩመት ክልኢተን ለደውለታት አመረያ። እስክ እለ ፍገሪት ለህድግ ውቁላም ዲፕሎማሲይን እበ ከስስ ለፈግረት ሐብሬ አለቡኒ። እትሓድ አውሮፓ ትርክ ዲበ ምፍጋር ጸሓይ ምግባይ በሐር ወድዮ ለህሌት ተየኖት እግል ተአብጥር ዱሊት ሕኩመ ገብአት ቅሩር እተ ለለመነ እግል ልስበት ክምሰልቱ ልትሐዘር ሀላ። ፍንጌ አዘርቢጃን ወአርሜንያ እብ ቀድየት አቅሊም ኖጋርኖ ለአቃንጻ ደግሽ እብ ህድግ ዲፕሎማሲ ሐል እግል ልርከብ ለአመመ ህድግ እግል ልግባእ ዕድም እሱር ክም ሀላ ውዛረት ካርጅየት ፈረንሳ ለሀበቶ ሐብሬ እንዴ ዘክረ ዔማታት አክባር ሸርሐያ። ወዚር ካርጅየት ፈረንሳ እግል መጅልስ ዐዱ እተ ለሀበዩ ሸርሕ ውቁላም ወከይል ሩስያ ወአሜሪካ ክምሰልሁመ ፈረንሳ ዲብ ዮም 8 ወሬሕ 10 ዲበ መዲነት ጅኔቫ ለትመጽእ እትኒን 12 ኦክቶበር ሄኒ ዲበ መዲነት ሞስኮ ምስል ወከይል ክልኢተን ለደውለት እንዴ አምሐበረው እግል ልህደጎ ክምሰልቶም ተሐበረ። እምበል እሊ ወዚር ካርጅየት ፈረንሳ ትርክ አዘርቢጃን እንዴ ተሌት ዲብ ቀድየት ወድዮ ለህሌት መተታታይ እግል ትጀመል ምኑ ላከ። ምናተ ሕኩመት አዘርቢጃን ግዳ በዐል ሽርከተ ላታ ትርክ ዲበ ገብእ ህድግ ዶር ሰላም ሜርሓይ እግል ህለ እግላ ትትላክ ህሌት። ዲብ ሰነት 1990ታት ፍንጌ አዘርቢጃን ወአርሜንያ ሐቆለ ቃንጻ አርወሐት ዝያድ 30,000 ነፈር ለአፍነ ደግሽ፣ ፈረንሳ፣ ሩስያ ወአሜሪካ እበ ሐሽም ማኒስኪ ለልትአመር ሖሽ ሰብ ደማነት ሰላም ክምሰል አሰሰያ ልትሀደግ። ብዝሔላ ዲብ አፍጋኒስታን ፍሩር ለሀላ ዴሽ አሜሪካ ዲበ 2500 እግል ልንቀስ ክምሰልቱ ጌምያይ አምን ወጠን ሮበርት ኦብሬን አትአመረ። እሊ ዲብ መአንባት ሰነት 2021 ዴፍዕ እግል ልውዓል ኢቱን ለሀላ በርናምጅ ክፋል ናይላ ዲበ ሐልፈ ወሬሕ ፈብራይር ፍንጌ እዳረት ርኢስ ዶናልድ ትራምፕ ወሐሽም ጣሊባን ለትፈረመት እትፋቅየት ሰላም ክምሰልቱ ሮበርት ሻርሕ ሀላ። እብ አሳስለ እትፋቅየት ጣሊባን ድድ አህዳፍ ሕኩመት አፍጋኒስታን ለወድዮ ህጁማት እግል ለአብጥር አሜሪካ ሄኒ ዲብ በዐድ እት ፍርርቱ ለህሌት ዴሽ ለትመጽእ ሰነት እግል ተአፍግሮ ቱ። ርኢስ ትራምፕ ዲብ አፍጋኒስታን ፍሩር ለሀላ ዴሽ ዐዱ እስክ ግርበት ናይ እላ ሰነት እላ ዲብ ሐድ 4000 እግል ልትከረ ክምሰል ቀድረ ቀደም እላ ክምሰል ሐበረ ለልትፈቀድ ቱ። ምናተ ናይ ደንጎባ ፈጊር ዴሽ አሜሪካ ዲበ ሐልፈ አምን አፍጋኒስታን ክምሰል ለአተንክብ ገሌ ሀይአት አሜሪካ ሸርሖ ጻንሓም ቶም። እብ አሜሪካ ለልትመራሕ ሕልፍ ቅብለት አትላንቲክ ኔቶ ምን ሰነት 2001 ዲብ አፍጋኒስታን መተታታይ ዐስከሪ ወደ ክም ሀላ ልትአመር። ናይ እላ ሰዓት አክባር ትግሪት እትላ ታምም ሀላ።